ເຖິງແມ່ຮ່ອງສອນ 200 ກວ່າໂລ ກະຖ້າແຖວລະຍອງກໍ 2 ຊົ່ວໂມງ 1 ຊົ່ວໂມງກວ່າໆກໍເຖິງ ແຕ່ວ່າມາແມ່ຮ່ອງສອນນີ້ຕ້ອງ 4 ຊົ່ວໂມງຂຶ້ນໄປ ໃນໄລຍະທາງ 200 ກວ່າໂລ ນັ້ນຈຶ່ງຮຽກໄດ້ວ່າມີເຈຕະນາເປັນທີ່ຕັ້ງໃນການທີ່ຈະທຳບຸນຍັງແມ່ຮ່ອງສອນແຫ່ງນີ້ ຕ້ອງຂໍອະນຸໂມທະນາ ແລະ ຍິນດີຕ້ອນຮັບທ່ານທັງຫຼາຍສູ່ຈັງຫວັດແມ່ຮ່ອງສອນ ທີ່ຮຽກວ່າໝອກສາມລະດູ ກອງໝູ່ສຽດຟ້າ ປ່າຂຽວຂະຈີ ຜູ້ຄົນດີ ປະເພນີງາມ ລືນາມຖິ່ນບົວຕອງ ຕ້ອງຂໍອະນຸໂມທະນາເປັນຢ່າງຍິ່ງ.